္ဂလာပါ။ ကျွန်တော်တို့ Arakan Princess Media ကနေ ကြိုဆိုပါတယ်။ ရခိုင်သက္ကရာဇ် 1387 ခုနှစ် ဝါကျွတ်လဆန်း 4 ရက်၊ ခရစ်နှစ် 2025 ခုနှစ် စက်တင်ဘာလ 25 ရက် ကြာသပတေးနေ့ မိုးထာဖဲ တိုင်းထွာရေ သတင်းတွေကို စတင်ထုတ်လွှင့် တင်ဆက်ပေးလောက်ပျာ ဖြစ်ပါတယ်။ အေနေ့ မိုးထာဖဲ သတင်းတွေကိုတော့ ကျွန်တော် ထွန်းစံအောင်နဲ့အတူ အကျွမ်း မိခိုင်တေက တင်ဆက်ပေးလောက်စွာပါ။ ဟုတ်ပါတယ် မိခိုင်တေ။ ဒီနေ့ မိုးထာဖဲမှာ နားထောင်ကြရဖို့ ပြည်တွင်းသတင်းတွေက တော့ AA နယ်စပ်လုံခြုံရေးစခန်းကို ARSA သိမ်းပိုက်စွာ လုံးဝမရှိလို့ ULA ပြောခွင့်ရ ပြောဆိုလိုက်ပါတယ်။ စစ်ကောင်စီ ဖမ်းဆီးလာတဲ့ ပေါက်တော ဆောင်တန်းပေါ် မွတ်စလင်ရွာသား 13 ယောက် တစ်ပတ်ကျော်ကြာတဲ့အထိ မိသားစုနဲ့ အဆက်အသွယ်မရ ဖြစ်နေပါတယ်။ အာရက္ခပြည်ဖက်ကို ကုန်ပစ္စည်းတွေ တင်ပို့ကေ ပြောင်းပြောင်းထိုင်ထိုင် အရေးယူဆောင်ရွက်လာဖို့လို့ ဘင်္ဂလားဒေ့ရှ်နယ်စပ်က ရပ်ရွာအုပ်ချုပ်ရေးမှူးတွေကို ဘင်္ဂလားဒေ့ရှ် နယ်ခြားစောင့်တပ်က ညွှန်ကြားထားလို့ ဟိနေတဲ့ သတင်းတွေပါ။ မမိခိုင်တေဘက်ကို ရောက်ရှိနေတဲ့ ပြည်ပသတင်းတွေကိုလည်း တစ်ခေါက်လောက် ပြောပြပေးပါလား။ ဟုတ်ပါယွင် ကိုထွန်းစံအောင်။ ကျွမ်းဘက်ကို ရောက်ရှိနေတဲ့ ပြည်ပသတင်းတွေကတော့ မြန်မာပြည်တစ်ဝန်း နေရပ်စွန့်ခွာလူ 3.6 သန်းလောက် လူသားချင်းစာနာမှု ခက်ခဲနေပါတယ်။ အာသံမှာ တရားမဝင် ဝင်ရောက်နေထိုင်သူ ဘင်္ဂလားဒေ့ရှ်နိုင်ငံသား 37 ယောက်ကို ပြည်နှင်ဒဏ်ပေးဆိုတဲ့ သတင်းနဲ့ အမေရိကန်မှာ ထရမ့်ကို လုပ်ကိုင်ဖို့ ကြိုးစားခဲ့သူကို ထောင်ဒဏ် တစ်သက်တစ်ကျွန်းချဆိုတဲ့ သတင်းတွေ အပါအဝင် အရာအားကစားသတင်းတွေကိုလည်း ပြောပြပေးလောက်စွာပါ။ နောက်ဆုံးအနေနဲ့ ကိုထွန်းစံအောင်ဘက်ကို ရောက်ရှိနေတဲ့ ပြည်တွင်းသတင်းတွေကိုလည်း တစ်ခေါက်လောက် ပြောပြပေးပါဦးလား။ ဟုတ်ပါတယ် မမိခိုင်တေ။ အရင်ဦးဆုံး တစ်ပုဒ်အနေနဲ့ AA နယ်စပ်လုံခြုံရေးစခန်းကို ARSA သိမ်းပိုက်စွာ လုံးဝမရှိလို့ ULA ပြောခွင့်ရ ပြောဆိုလိုက်တဲ့ သတင်းပါ။ အာရက္ခတပ်တော် AA နယ်စပ်လုံခြုံရေးစခန်းတစ်ခုကို အစ္စလာမ်မတ်အစွန်းရောက် စစ်သွေးကြွ အကြမ်းဖက် ARSA အဖွဲ့ သိမ်းပိုက်စွာ လုံးဝမရှိလို့ ULA ပြန်ကြားရေးတာဝန်ခံ ဦးခိုင်သုခက ပြောကြားလိုက်ပါတယ်။ ကုန်ခဲ့တဲ့ စက်တင်ဘာလ 22 ရက်နေ့မှာ ARSA အကြမ်းဖက်အဖွဲ့က အာရက္ခတပ်တော် နယ်စပ်လုံခြုံရေးစခန်းတစ်ခုကို သိမ်းပိုက်ရရှိခဲ့တယ်လို့ မဟုတ်မမှန် လုပ်ကြံဝါဒဖြန့် ထုတ်ခမှုအပေါ် ဦးခိုင်သုခက အခုပဲ တုံ့ပြန်ပြောဆိုလိုက်စွာပါ။ မောင်တောမြောက်ပိုင်း နယ်စပ်မိုင်တိုင် 56 နားမှာ ရှိတဲ့ ကျွန်တော်တို့၏ နယ်စပ်လုံခြုံရေးစခန်းတစ်ခုကို ဘင်္ဂလီမွတ်စလင် အကြမ်းဖက်အဖွဲ့တွေ ကုန်ခဲ့တဲ့ ရက်ပိုင်းက လာရောက် ပစ်ခတ်စွာတော့က ရှိပါတယ်။ ကျွန်တော်တို့ဘက်က တန်ပြန်ချေမှုန်းရေးလုပ်လို့ ဘင်္ဂလားဒေ့ရှ်ဘက်ကို ဝင်ပြေးလာစွာ ရှိပါတယ်။ ကျွန်တော်တို့စခန်းကို သိမ်းပိုက်စွာမျိုးတော့က လုံးဝမရှိပါလို့ ဦးခိုင်သုခက ပြောဆိုထားစွာပါ။ ယင်းပြောင်း ဒီရက်ပိုင်းအတွင်း မောင်တောနယ်စပ် တမင်းသားရွာနဲ့ တခြားအနီးနားရွာက ရွာသား 10 ယောက်လောက် ပျောက်နေကြောင်း၊ မွတ်စလင်အကြမ်းဖက်အဖွဲ့တွေ ဖမ်းဆီးလာပနာ တချို့ကို ဘင်္ဂလားဒေ့ရှ်နိုင်ငံဘက်သို့ ဖမ်းခေါ်လာကြောင်း ရွာသားတချို့ကို သူတို့ သတ်ပစ်ခဲ့လို့ အလောင်းနှစ်လောင်းကို ပြန်တွေ့ထားပြီးကေ ကျန်တဲ့လူတွေလည်း အသတ်ခံရဖို့ များနေတယ်လို့ သူက ပြောဆိုခဲ့ပါတယ်။ အစ္စလာမ်မတ်အစွန်းရောက် စစ်သွေးကြွ အကြမ်းဖက် လက်နက်ကိုင်အဖွဲ့အစည်းတိစွာ ဘင်္ဂလားဒေ့ရှ်နိုင်ငံတွင်းမှာ အခြေကုတ်နေထိုင်ပြီးကေ နမ်းယိုင်နဲ့ မေယုတောင်တန်းက တစ်ဆင့် စီးဝင်ပနာ အာရက္ခပြည် မောင်တောနဲ့ ဘူးသီးတောင်မြို့နယ်တို့မှာ အကြမ်းဖက်လုပ်ရပ်တွေကို လုပ်ဆောင်နေကြတယ်လို့ စက်တင်ဘာလ 19 ရက်နေ့မှာ ရခိုင်အမျိုးသားအဖွဲ့ချုပ် ULA က ထုတ်ပြန်ခဲ့ပါတယ်။ လက်ရှိမှာ အာရက္ခတပ်တော်စွာ အစ္စလာမ်မတ်အစွန်းရောက် စစ်သွေးကြွ အကြမ်းဖက်လက်နက်ကိုင်အဖွဲ့တွေ အကြမ်းဖက်မှုတွေကို ထိရောက်စွာ တိုက်ဖျက်ဖို့အတွက် အာရက္ခနယ်စပ်မှာ လုံခြုံရေးတွေ တိုးမြှင့်လုပ်ဆောင်နေတယ်လို့ သိရှိရပါတယ်။ စစ်ကောင်စီ ဖမ်းဆီးလာတဲ့ ပေါက်တော ဆောင်တန်းပေါ် မွတ်စလင်ရွာက ရွာသား 13 ယောက် တစ်ပတ်ကျော်ကြာတဲ့အထိ မိသားစုနဲ့ အဆက်အသွယ်မရ ဖြစ်နေပါတယ်။ ကုန်ခဲ့တဲ့ စက်တင်ဘာလ 16 ရက်နေ့က ပေါက်တောမြို့နယ် ကုလားသင်ရွာအနားက ပင်လယ်ပြင်မှာ ငါးဖမ်းနေစဉ်တွင် အကြမ်းဖက်စစ်ကောင်စီ ဖမ်းဆီးလာတဲ့ ပေါက်တော ဆောင်တန်းပေါ် ရွာသား 13 ယောက်မှာ တစ်ပတ်ကျော်ကြာတဲ့အထိ မိသားစုနဲ့ အဆက်အသွယ်မရသေးလို့ မိသားစုနဲ့ နီးစပ်သူတို့က ပြောပါတယ်။ အဖမ်းခံရတဲ့ လူတွေကတော့ ပေါက်တောမြို့နယ် ဆောင်တန်းပေါ် မွတ်စလင်ရွာက မောင်ဖြူလှ 55 နှစ်၊ မမောက်အာကီ 20 နှစ်၊ အမင်ရှော်ရိုက် 17 နှစ်၊ ဗိုလ်နို 48 နှစ်၊ ကာလာ 30 နှစ်၊ ဗိုလ်လီယာ 40 နှစ်၊ ရှာအမောက် 13 နှစ်၊ နာဂူ 43 နှစ်၊ တီနိုကိုက် 35 နှစ်၊ မူတမောက် 32 နှစ်၊ ဖာဆိုဒင် 28 နှစ်၊ သိုမန် 28 နှစ်နဲ့ အဘူနို 22 နှစ်တို့ ဖြစ်ကြပါတယ်။ သူတို့စွာ စက်တင်ဘာလ 16 ရက်နေ့ နေ့ခင်း 3 နာရီခွဲလောက်က ငါးဖမ်းဘုတ်သုံးစီးနဲ့အတူ ပေါက်တောမြို့နယ် ကုလားသင်ရွာနားက ပင်လယ်ပြင်မှာ ငါးဖမ်းနေစဉ်တွင် အကြမ်းဖက်စစ်ကောင်စီ နေဗီဟိ တပ်ဖွဲ့ဝင်တွေက စပိဒ်ဘုတ်တွေနဲ့ လာပနာ အကြောင်းပြချက်မရှိဘဲ မတရား ဖမ်းဆီးထားစွာ ဖြစ်ပါတယ်။ ယင်းနောက် သူတို့ကို နေဗီနဲ့ စစ်တွေမြို့ဟိ အမှတ် 1 ရဲစခန်းသို့ ခေါ်ယူလခပနာ ငါးဖမ်းဘုတ်သုံးစီးကိုလည်း စစ်တွေမြို့ ဆရာတော်ကြီးအရှေ့ကို ယူဆောင်လခတယ်လို့ သိရပါတယ်။ လက်ရှိမှာ သူတို့သုံးယောက်ကို ဖမ်းယူလခစွာတဲ့ ရက်သတ္တပတ်ကျော် ကြာမြင့်လာပျာ ဖြစ်ကေလည်း ပြန်မလွတ်လာသေးတဲ့ပင် သတင်းစာနာလည်း မရတဲ့အတွက် မိသားစုဝင်တွေမှာ စိုးရိမ်နေကြရပါတယ်။ ကုန်ခဲ့တဲ့ ဧပြီလ 5 ရက်နေ့ကလည်း ပေါက်တောမြို့နယ် မြစ်ငိုကျွန်း ပင်လယ်ပြင်နားမှာ ငါးဖမ်းနေတဲ့ ရေလုပ်သား 23 ယောက်ကို အကြမ်းဖက်ဖက်ဆစ် စစ်ကောင်စီက မတရား ဖမ်းဆီးလိုက်ခ သိမ်းစွာ ဖြစ်ပါတယ်။ အာရက္ခပြည်ဘက်ကို ကုန်ပစ္စည်းတိ တင်ပို့ကေ ပြင်းပြင်းထန်ထန် အရေးယူ ဆောင်ရွက်လာဖို့လို့ ဘင်္ဂလားဒေ့ရှ် နယ်စပ်က ရပ်ရွာအုပ်ချုပ်ရေးမှူးတိကို ဘင်္ဂလားဒေ့ရှ် နယ်ခြားစောင့်တပ်က ညွှန်ကြားထားလို့ ဟိနေပါရေ။ အာရက္ခပြည်ဘက်ကို ကုန်ပစ္စည်းတိ တင်ပို့ကေ ပြင်းပြင်းထန်ထန် အရေးယူ ဆောင်ရွက်လာဖို့ ဖြစ်တေလို့ အာရက္ခ ဘင်္ဂလားဒေ့ရှ် နယ်စပ်ဟိ ဘင်္ဂလားဒေ့ရှ် ဘက်ခြမ်းဟိ ရပ်ရွာတိက ရပ်ရွာအုပ်ချုပ်ရေးမှူးတိကို ဘင်္ဂလားဒေ့ရှ် နယ်ခြားစောင့်တပ် BGB က ညွှန်ကြားထားတေလို့ သိရပါရေ။ ကုန်ခါ စက်တင်ဘာလ 21 ရက်နေ့ နီၢ်ခင်း 11 နာရီကျော်လောက်မှာ ဘင်္ဂလားဒေ့ရှ်နိုင်ငံ တန်စိန်မြို့နယ် ရီကရရှုံးဒေသဟိ မော်တော်ကရီ BGB စခန်းက BGB ဗိုလ်ကြီး အဘီယာဇော်၊ မော်တော်ကရီမြို့ဝ အပါအဝင် ရွာပေါင်း 12 ရွာက အုပ်ချုပ်ရေးမှူးတိကို ခေါ်ပနာ အစည်းအဝေးတစ်ခု ပြုလုပ်ခ တေလို့ သိရပါရေ။ ယင်းအစည်းအဝေးမှာ အာရက္ခပြည်သို့ ကုန်ရောင်းဝယ်လာရေ လူတိကို တွေ့ကေ လူကိုဖမ်း၊ ပစ္စည်းတိကိုပါ သိမ်းဖို့ ဖိအားပေး ပြောဆိုခစွာ ဖြစ်တေလို့ ဒေသခံတိက ပြောပါရေ။ ယင်းဖိအားပေး ညွှန်ကြားမှုတိနှင့်အတူ ဘင်္ဂလားဒေ့ရှ် နယ်ခြားစောင့်တပ် BGB စွာ ဒေခု စက်တင်ဘာလအတွင်းမှာလည်း အာရက္ခပြည်ကို အခြေခံစားသောက်ကုန်နှင့် ကုန်ပစ္စည်း တင်ပို့ရေ လူတိကို တောက်လျှောက် ဖမ်းဆီးမှုတိ ပြုလုပ်နေခစွာ။ ကုန်ခါ စက်တင်ဘာလ 21 ရက်နေ့က အာရက္ခ ဘင်္ဂလားဒေ့ရှ် နယ်စပ် နတ်မြစ်ဝမှာ အာရက္ခပြည်သို့ တင်ပို့ဖို့ ဓာတ်မြေဩဇာတိနှင့် ဘိလပ်မြေအိတ်တိ တင်ဆောင်လာရေ မွတ်စလင်ကုန်သည် သုံးယောက်ကို ဘင်္ဂလားဒေ့ရှ် နယ်ခြားစောင့်တပ် BGB က ကုန်ပစ္စည်းတိနှင့်အတူ ဖမ်းဆီးခ သိမ်းစွာပါ။ ယင်းအတူ ကုန်ခါ စက်တင်ဘာလ 20 ရက်နေ့ကလည်း အာရက္ခ ဘင်္ဂလားဒေ့ရှ် နယ်စပ် စစ်မတောင်ကျွန်းနားမှာ အခြေခံစားသောက်ကုန်ပစ္စည်းတိ သယ်ဆောင်လာရေ မွတ်စလင်ကုန်သည် 10 ယောက်ကို ဘင်္ဂလားဒေ့ရှ် နယ်ခြားစောင့်တပ်က ဖမ်းဆီးခ သိမ်းစွာ ဖြစ်ပါရေ။ ဟုတ်ပါယွင် ကိုထန်းစံအောင်။ ပြည်ပသတင်းတိ ထေခါ ယင်းဆုံးအနေနှင့် မြန်မာပြည်တဝန်း နေရင်းစွန့်ခွာလူ 3.6 သန်းလောက် လူသားချင်းစာနာမှု ခက်ခဲနေပါတယ်။ မြန်မာပြည်တဝန်းမှာ ပြည်တွင်းစစ်ရေး ပဋိပက္ခတိကြောင့် နေရင်းစွန့်ခွာလူ 3.6 သန်းလောက် ဟိပေ၊ သူရိုတိမှာ လူသားချင်းစာနာမှု ခက်ခဲနေရေလို့ United Nations OCHA မြန်မာက စက်တင်ဘာ 24 ရက်နေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်အတိုင်း နိုင်ငံတဝန်းမှာ လူဦးရေ 3.6 သန်းနီးပါးလောက် နေရင်းစွန့်ခွာ နေထိုင်လို့ ဟိနေရေလို့ ခန့်မှန်းရပြီး စက်တင်ဘာလအတွင်း ဆက်လက်ဖြစ်ပွားနေရေ ပဋိပက္ခတိကြောင့် အိုးအိမ်စွန့်ခွာ ထွက်ပြေးမှုတိ ပိုမိုများပြားလာပနာ အရင်ကပင် ဆိုးရွားနေပြီးဖြစ်တဲ့ လူသားချင်းစာနာမှုဆိုင်ရာ အခြေအနေတိကို ပိုမိုခက်ခဲစေရေလို့ ဖော်ပြထားပါရေ။ 2025 ခုနှစ် ပထမနှစ်ဝက်အတွင်း လူသားချင်းစာနာမှုဆိုင်ရာ အဖွဲ့အစည်းတိက ကဏ္ဍပေါင်းစုံမှာ လူ 3.5 သန်းကို အရေးပေါ် အကူအညီပေးနိုင်ခကေလည်း များပြားလာရေ လိုအပ်ချက်တိနှင့် ရန်ပုံငွေ မလုံလောက်မှုတိကြောင့် လူသန်းပေါင်းများစွာတိကို လူမှုဘဝ ရှင်သန်ရေး တိ အကူအညီတိ ရေရှည်ပေးနိုင်မှု မရှိလို့ ဆိုပါရေ။ ယင်းအပြင် လူသားချင်းစာနာမှုဆိုင်ရာ အကူအညီတိ လာရောက်ပေးအပ်နိုင်ဖို့အတွက် ကန့်သတ်ချက်တိ ဟိနေတုန်းဖြစ်ပြီး အထူးသဖြင့် မြန်မာပြည် အနောက်မြောက်ပိုင်းနှင့် အရှေ့တောင်ပိုင်းတိမှာ အကူအညီတိ ပေးအပ်ဖို့အတွက် အဓိက ကန့်သတ်ထားစွာကြောင့် အကူအညီတိ လိုအပ်နေရေ လူတိအတွက် ဘေးကင်းလုံခြုံစွာ လာရောက်ခွင့်တိ ဆုံးရှုံးနေကြောင်း ဆိုပါရေ။ အကြမ်းဖက်စစ်ကောင်စီနှင့် လက်နက်ကိုင်အဖွဲ့အစည်းတိက နေရာအနှံ့အပြား ဖြစ်ပွားနေရေ ပဋိပက္ခကြောင့် နေ့စဉ်နီးပါး အရပ်သား ထိခိုက်သေဆုံးမှု ဟိနေပနာ အရပ်သား စောင့်ရှောက်ကာကွယ်ရေးဆိုင်ရာ ကိစ္စတိ ပိုမိုဆိုးရွားလာလို့ ပြည်သူလူထုအတွက် အကြမ်းဖက်မှုနှင့် အခက်အခဲတိ ပိုမိုရင်ဆိုင်နေရစွာ ဖြစ်တေလို့ ပြောကြားထားပါရေ။ ယင်းကြောင့် ပြည်နယ်နှင့် တိုင်းဒေသကြီးမှာ ဟိရေ စာသင်ကျောင်းတိကို ထိခိုက်စေရေ ဖြစ်ရပ်တိကြောင့် ကျောင်းသားတိ ဆရာဆရာမတိ သေဆုံးခစွာတိ၊ စာသင်ချိန် ပျက်ရစွာတိ၊ အခြေသူငယ်တိအတွက် အန္တရာယ် ကြုံတိကြုံနိုင်ခြေ ပိုများလာစွာကြောင့် ပညာရေးအဆောက်အအုံကို တိုက်ခိုက်မှုကနေ ကာကွယ်စောင့်ရှောက်ပေးဖို့ အရေးတကြီး လိုအပ်နေရေလို့လည်း ထုတ်ပြန်ချက်မှာ ဖော်ပြထားပါရေ။ ဆက်လက်ပြီးကေ အာသံမှာ တရားမဝင် ဝင်ရောက်နေထိုင်သူ ဘင်္ဂလားဒေ့ရှ်ပြည်သား 37 ယောက်ကို ပြည်နှင်ဒဏ်ပေးဆိုရေး သတင်းပါ။ အိန္ဒိယနိုင်ငံ အာသံပြည်နယ်မှာ စက်တင်ဘာ 22 ရက်နေ့က တရားမဝင် ဝင်ရောက်နေထိုင်သူ ဘင်္ဂလားဒေ့ရှ်ပြည်သား 37 ယောက်ကို ပြည်နှင်ဒဏ်ပေးခရေလို့ The Assam Tribune သတင်းက အတည်ပြုပါရေ။ ပြည်နှင်ဒဏ်ပေးလိုက်တဲ့ 37 ယောက်ထဲမှာ အခြေတိနှင့် အမျိုးသမီးတိ ပါဝင်ရေလို့ ဖော်ပြထားပြီး အရေအတွက် အတိအကျကိုတော့ ဖော်ပြမထားပါ။ စိတ်ဝင်စားသူတို့ တတ်တတ်ပါ အာသံမှာ အချိန်စေ့ပါပြန် မဖြစ်ဘဲ ရောက်လာတဲ့ အဂ့တို့ 37 ယောက်ကို သရက်ဖုမိ ဖခင်ကနေ သူတို့ ဇာတိမြေ ဘင်္ဂလားဒေ့ရှ်သို့ ပြန်လွှတ်နှင်ထုတ်လိုက်ပါရေ။ အားလုံးကို ကြိုအသိပေးချင်စွာက မလွှတ်ချင်တဲ့ အဂ့တို့ အားလုံးကို ရပ်ပိုင်မျိုး ပြုမူလာပါဖို့လို့ အာသံပြည်နယ် ဝန်ကြီးချုပ် ဘစ်ဝါဆာမာက ဆိုပါရေ။ အာသံပြည်နယ် အစိုးရစွာ တရားမဝင် ဝင်ရောက်နေထိုင်ရေး ဘင်္ဂလီတိအပေါ် လုံးဝ ခွင့်ပြုဖို့ မဟုတ်ဘဲ ပြည်နှင်ဒဏ်ပေးဖို့ မူဝါဒတစ်ရပ်ကို ဩဂုတ် 30 ရက်နေ့က စပနာ အကောင်အထည်ဖော်နေကြောင်း အိန္ဒိယသတင်းတိအရ သိရပါရေ။ အခုပိုင် နှင်ထုတ်မှုတိစောက် သြဂုတ် 30 ရက်နေ့ကပင် အာသံအစိုးရက အထောက်အထားမရှိရေ ဘင်္ဂလီ 37 ယောက်ကို ဘင်္ဂလားဒေ့ရှ်ဘက်သို့ စလို့ နှင်ထုတ်ခစွာ ဖြစ်ပါရေ။ နောက်ဆုံးတစ်ပုဒ်အနေနဲ့ အမေရိကန်မှာ ထရမ့်ကို လုပ်ကိုင်ဖို့ ကြိုးစားခသူကို ထောင်ဒဏ် တစ်သက်တစ်ကျွန်း ချဆိုရေ သတင်းပါ။ အမေရိကန်ပြည်ထောင်စုမှာ သမ္မတ ဒေါ်နယ်ထရမ့်ကို လုပ်ကိုင်ဖို့ ကြိုးစားခသူကို စက်တင်ဘာ 23 ရက်နေ့မှာ ထောင်ဒဏ် တစ်သက်တစ်ကျွန်း ချမှတ်လိုက်တယ်လို့ The New York Post သတင်းက အတည်ပြုပါရေ။ ထောင်ဒဏ် တစ်သက်တစ်ကျွန်း ချမှတ်ခံရသူ အသက် 59 နှစ်စွာ မြောက်ကာရိုလိုင်းနားပြည်နယ်သား ဖြစ်ပြီး ကန်ထရိုက်လုပ်ငန်း လုပ်ကိုင်သူလို့ ဆိုပါရေ။ သူစွာ 2024 စက်တင်ဘာ 15 ရက်နေ့ကပင် ဖလော်ရီဒါပြည်နယ် ဂေါက်ကွင်းတစ်ခုမှာ သမ္မတလောင်း ဒေါ်နယ်ထရမ့်ကို သေနတ်နဲ့ လုပ်ကိုင်ဖို့ သံသယနဲ့ ဖမ်းဆီးခံရစွာ ဖြစ်ပြီး တစ်နှစ်အကြာမှာ ဖက်ဒရယ်တရားရုံးက သူ့ကို ထောင်ဒဏ် တစ်သက်တစ်ကျွန်း ချမှတ်လိုက်စွာပါ။ အမေရိကန်ပြည်မှာ ကုန်ခရေ စက်တင်ဘာ 10 ရက်နေ့ကလည်း သမ္မတ ထရမ့်ကို ဝန်းရံရေ နိုင်ငံရေး လှုပ်ရှားတက်ကြွသူ ချာလီကတ် သေနတ်နဲ့ လုပ်ကိုင် ပစ်သတ် ခံခရပါသေးရေ။ ဟုတ်ပါတယ် မှတ်မိခင်တေ၊ ခုတစ်ခါမှာတော့ ကျွန်တော်တို့ အားကစား သတင်းတိဘက်ကို အလှည့်ပီးကေပါမယ်။ ဒုဒဏ်ရာကြောင့် ဂါဗီ 5 လနီးပါး ထိုင်နေရဖို့ ဟိနေရေ သတင်းပါ။ စပိန် လက်ရွေးစင်နဲ့ ဘာစီလိုနာအသင်း ကွင်းလယ်ကစားသမား ဂါဗီစွာ ဒုဒဏ်ရာ ခွဲစိတ်ကုသမှု ခံယူခရပြီးနောက် 4 လကနေ 5 လအထိ ထိုင်လို့ အနားယူရဖို့ ဟိနေရေလို့ စက်တင်ဘာလ 24 ရက်နေ့က Yahoo Sports မှာ ဖော်ပြထားစွာပါ။ ဂါဗီအနေနဲ့ 2023 ခုနှစ် နိုဝင်ဘာလကပင် ညာဘက် ဒုရင်း ဒဏ်ရာ ရခလို့ 11 လကြာ အနားယူခရစွာ ဖြစ်ပနာ် လက်ဟိမှာလည်းယင်း ညာဘက် ဒု ထိုင်လို့ ခွဲစိတ်ထားရရေအတွက် 5 လနီးပါး အနားယူရဖို့ ရေနဲ့ ရင်ဆိုင်နေရစွာပါ။ ပထမ အသင်း ကစားသမား ဂါဗီ ဒုဒဏ်ရာ ပြန်လို့ ကောင်းမွန်လာဖို့ အချိန် 4 လကနေ 5 လအထိ ကြာနိုင်ပါရေလို့ ဘာစီလိုနာ အသင်း၏ Twitter မှာ ဖော်ပြထားစွာပါ။ ဘာစီလိုနာ အကယ်ဒမီ အတွက် ဂါဗီစွာ ဘာစီလိုနာ အသင်းနဲ့ 2030 ခုနှစ်အထိ စာချုပ် ချုပ်ဆိုထားစွာ ဖြစ်ပနာ် လက်ဟိ ဒဏ်ရာကြောင့် အသင်း၏ ပွဲစဉ် အများအပြားကို လွဲချော်ရဖို့ ဟိနေစွာပါ။ အသက် 21 နှစ်အရွယ် ဂါဗီစွာ ဘာစီလိုနာ အသင်းအတွက် 155 ပွဲမှာ 10 ဂိုး သွင်းပီး 18 ဂိုး ဖန်တီးပီးထားပနာ် ဆုဖလား ငါးလုံး ဆွတ်ခူး ရဟိထားပါရေ။ ဟုတ်ပါယင် ကိုထက်စံ။ ယတစ်ပုဒ်အနေနဲ့ လိဂ်ဖလားမှာ ဘရိုက်တန် 6 ဂိုး ပြတ် အနိုင်နဲ့ နောက်တစ်ဆင့်ကို တက်ရောက်လာပါရေ။ စက်တင်ဘာ 23 ရက်နေ့ညက ယှဉ်ပြိုင် ကစားခရေ လိဂ်ဖလား ခေါ် ကာရာပေါင်းဖလား တတိယအဆင့် ပြိုင်ပွဲမှာ ပရီးမီးယားလိဂ် ကလပ် ဘရိုက်တန် အသင်းက လိဂ် 1 ကလပ် ဘတ်စ်လီ အသင်းကို 6 ဂိုး ပြတ် အနိုင်ယူပီး နောက်တစ်ဆင့်သို့ တက်ရောက်လာပါရေ။ ဘတ်စ်လီ အိမ်ကွင်းမှာ ကစားခရေ ယင်း ပွဲမှာ ဘရိုက်တန် အတွက် အနိုင်ဂိုးကို ပါရာဂွေ လက်ရွေးစင် တိုက်စစ်မှူး ဒီယေဂို ဂိုမက်စ်က 4 ဂိုးအထိ သွင်းယူပီးခပီး နောက်ထပ် နှစ်ဂိုးကိုတော့ ဟယ်ရီ ဟောင်း နဲ့ အိုင်ယာရိန် ရိုက သွင်းယူပီးခကေစွာပါ။ ဒေ နိုင်ပွဲကြောင့် ဘရိုက်တန် အသင်းစွာ အင်္ဂလန် လိဂ်ဖလား စတုတ္ထအကျော့ ပြိုင်ပွဲသို့ တက်ရောက်လာပါရေ။ ဘရိုက်တန် အသင်းစွာ ဒေရာသီ ပရီးမီးယားလိဂ်မှာ ငါး ပွဲ ကစားလို့ အပြီး ရမှတ် 5 မှတ်နဲ့ အဆင့် 14 နေရာမှာ ရပ်တည်နေကြောင်း သိရှိရပါရေ။ ဂျိုကိုဗစ် ရှန်ဟိုင်း မာစတာ တင်းနစ် ပြိုင်ပွဲမှာ ပြန်လို့ ပါဝင်လာဖို့ ဟိနေပါရေ။ ကမ္ဘာ့အဆင့် 4 တင်းနစ် ကစားသမား ဂျိုကိုဗစ်စွာ ဒဏ်ရာက သက်သာလာပြီးနောက် ရှန်ဟိုင်း မာစတာ တင်းနစ် ပြိုင်ပွဲမှာ ပြန်လို့ ပါဝင်ကစားလာဖို့လို့ ကုန်ခရေ စနေနေ့က တရားဝင် ကြေညာခပါရေ။ ရှန်ဟိုင်း မာစတာ တင်းနစ် ပြိုင်ပွဲကို လာဖို့ အောက်တိုဘာလမှာ ကျင်းပလာဖို့ ဖြစ်ပီး လက်ဟိမှာတော့ခါ ရှန်ဟိုင်း မာစတာ ပြိုင်ပွဲ ကျင်းပရေး အဖွဲ့က ဂျိုကိုဗစ်ကို ပြိုင်ပွဲ ဝင် ကစားသမား စာရင်းမှာ ထည့်သွင်းထားပီ ဖြစ်တယ်လို့ သိရပါရေ။ ဆားဘီးယား နိုင်ငံသား ဂျိုကိုဗစ်စွာ ပြီးခရေ US Open တင်းနစ် ပြိုင်ပွဲမှာ ဒုဒဏ်ရာ ရခစွာကြောင့် လက်ဟိ ကျင်းပနေရေ ပြိုင်ပွဲက နုတ်ထွက်ထားခစွာပါ။ အသက် 38 နှစ်အရွယ် ဂျိုကိုဗစ်စွာ ရှန်ဟိုင်း မာစတာ တင်းနစ် ပြိုင်ပွဲမှာ ချန်ပီယံဆု လေး ကြိမ်ထိ ဆွတ်ခူး ရထားပီး ယင်း ဆုကို 2018 ခုနှစ်က နောက်ဆုံး ကြိမ် ဆွတ်ခူး ရခစွာ ဖြစ်တယ်လို့လည်း သိရပါရေ။ ဟုတ်ပါရေ။ ဒေနေ့ မုထဘာ သတင်း အစီအစဉ်ကိုတော့ခါ ကျွဲ မောင်နှမ နှစ်ယောက်က ပြောပြပီးခကေစွာပါ။ အာရကန် ပရိသတ် မီဒီယာက ထုတ်လွှင့် တင်ဆက်နေရေ သတင်း အစီအစဉ်တိကို နေ့စဉ် နေ့တိုင်း မုထ 8 နာရီနဲ့ ညစာ 8 နာရီမှာ Facebook, website, YouTube, Telegram channel မှာလည်း ဝင်ရောက် ဖမ်းယူ နားထောင်နိုင်ပီး Android ဖုန်းတိ အတွက် အာရကန် ပရိသတ် မီဒီယာ၏ application ကို Google Play Store မှာ download လုပ်ပနာ် နားထောင်နိုင်ပါရေ။ အာရက္ခ ပြည်သူ ပရိသတ် အပေါင်း PPR တိက ကင်းဝေးကေပီး စိတ်ချမ်းသာကြောင်း ကိုယ်ကျန်းမာ ကြောင်းတိနဲ့ ပြည့်စုံနေကေပါနော်။ သာယာ လှပရေ အာရက္ခ အဖ နိုင်ငံတစ်ဝန်းကို အရင်ဆုံး ပိုင်ဆိုင်နေကေပါစေကြောင်း ကျွန်တော်တို့ အာရကန် Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပါတယ်။ စောင့်မျှော် အားပေး နားထောင်ပီးခကေရေအတွက်လည်း ကျေးဇူး အများကြီး တင်ပါတယ်။